କରୁଛି ଆପଣ ଆଜିର ଏହି କାର୍ଯ୍ୟକ୍ରମକୁ ଆରମ୍ଭ କରନ୍ତୁ। ବିଶେଷ ଭାବରେ ସାର୍ ମୁଁ ବହୁତ ବହୁତ ଧନ୍ୟବାଦ ଦେବାକୁ ଚାହିଁବି କି ସାର୍ କୁ ଯେତେବେଳେ ମୁଁ କିଛି ବିଷୟବସ୍ତୁ ଚୟନ ପାଇଁ କହିଲି, ସାର୍ ମତେ କହିଲେ କି ତମେ ଏଭଳି ଏକ ଟପିକ ରଖ ଯୋଉଟା ସମସ୍ତଙ୍କ ପାଇଁ ବର୍ତ୍ତମାନ ସମୟରେ ଆବଶ୍ୟକତା ଅଛି। ତେଣୁ ସାର୍ ଗୋଟେ ସୁନ୍ଦର ଟପିକ ମଧ୍ୟ ଦେଇଥିଲେ, ସାହିତ୍ୟ ଏବଂ ସୃଜନଶୀଳତା। ଏବଂ ମୁଁ ଭାବୁଥିଲି ବୋଧ ହୁଏ ସେଟା ସୃଜନଶୀଳତା ସାର୍ ବୋଧ ହୁଏ ଭୁଲରେ କହିଦଉଛନ୍ତି, ସେଟା ବୋଧ ହୁଏ ସୃଜନଶୀଳତା ହବ। କିନ୍ତୁ ପରବର୍ତ୍ତୀ ମୁହୂର୍ତ୍ତରେ ସାର୍ କହିଲେ ନା ନା ସେଟା ସୃଜନଶୀଳତା ହିଁ ହବ, ଆଉ ସେ ବିଷୟରେ ମୁଁ ପରିଷ୍କାର ଭାବରେ ବୁଝେଇ କହିବି। ତେଣୁ ସାର୍ ଆପଣଙ୍କ ଅନୁରୋଧ, ଆପଣ କାର୍ଯ୍ୟକ୍ରମକୁ ଆଗକୁ ବଢାନ୍ତୁ ଏବଂ ଏ ବିଷୟରେ ଆମକୁ କିଛି ଜ୍ଞାନ ପ୍ରଦାନ ସାର୍। ଆଜି ଏହି କାର୍ଯ୍ୟକ୍ରମର ଯୋଉ ଆୟୋଜକ ମାନେ ଅଛନ୍ତି, ମୁଁ ତାଙ୍କୁ ପ୍ରଥମେ ସାଧୁବାଦ ଜଣେଇବି ଯେ ଏଇଭଳି ଏକ ସମୟରେ ଯୁବକ ମାନେ ଯେତେବେଳେ ତ ଅଲଗା କାର୍ଯ୍ୟରେ ବ୍ୟସ୍ତ ରହନ୍ତି, ସେତେବେଳେ ଗୋଟିଏ ଗୋଷ୍ଠୀ ବା ଗୋଟିଏ ସଂଘ ଗଠନ କରି ଏଇଭଳି ଏକ ଜାତୀୟ କାର୍ଯ୍ୟରେ ନିୟୋଜିତ ହେବା, ଜ୍ଞାନର ଆହରଣ କରିବା ଏବଂ ତାକୁ ବିତରଣ କରିବା ଭଳି ଏକ କାର୍ଯ୍ୟକ୍ରମ ଯୋଉ କରୁଛନ୍ତି, ସେଥିପାଇଁ ମୁଁ ପ୍ରଥମେ ସାଧୁବାଦ ଦେବି। ଆଜି ଆମେ ଚର୍ଚ୍ଚାର ବିଷୟ ରଖିଛୁ ସାହିତ୍ୟ ଓ ସୃଜନଶୀଳତା। ପ୍ରଥମେ ମୁଁ କବିତାଟିଏ ଆରମ୍ଭ କରିବି ସାହିତ୍ୟ ପାଇଁ। ହେ କବିତା ତମେ ନୁହଁ କାଶ୍ମୀରର ଡାଲ ହ୍ରଦ, ତମେ ନୁହଁ ପପ୍ଲାର ପାଇନ ଜଙ୍ଗଲ, ତମେ ନୁହଁ ଉଟି ଅବା ଦୂର ନୈନିତାଲ, ତମେ ଏକ ପରିଚିତ ଗାଉଁଲି ସକାଳ। କବିଟିଏ, ସ୍ରଷ୍ଟାଟିଏ ଯେତେବେଳେ ଏକ ଭିନ୍ନ ଜଗତକୁ ଯାଏ, ସେତେବେଳେ ଏକ ଅନୁଭବ ତା ଭିତରେ ଆସେ ଏବଂ ତାହା ସାହିତ୍ୟରେ ରୂପାୟିତ ହୁଏ। ଆମେ ସାଧାରଣତଃ ସାହିତ୍ୟ କହିଲେ କିଛି ସାହିତ୍ୟ କର୍ମ ବା ଗପ କବିତା ଭଳି କିଛି ଶବ୍ଦ ବିଭବର ସୃଷ୍ଟିକୁ ଆମେ ଗ୍ରହଣ କରିଥାଉ। ପ୍ରକୃତରେ ସାହିତ୍ୟ ହେଉଛି ଏକ ଅନୁଭବ ଆଉ ଅଭିବ୍ୟକ୍ତିର ମିଶ୍ରଣ। ଅନୁଭବ କହିଲେ ଆମେ ସମସ୍ତେ ଦେଖୁ, ବାହ୍ୟ ଜଗତକୁ ଦେଖୁ, ଭିତରକୁ ଦେଖୁ, ନିଜ ଭିତରକୁ ଦେଖୁ। ସେଇ ଦେଖିବା ଭିତରୁ ଜଗତକୁ ଏବଂ ନିଜକୁ, ନିଜ ପାରିପାର୍ଶ୍ୱିକ ବ୍ୟବସ୍ଥାକୁ ଦେଖିବା ଭିତରେ ଯୋଉ ଅନୁଭବଟି ବ୍ୟକ୍ତିର ଆସେ, ତାହା ବ୍ୟକ୍ତିକୁ ଏକ ଭିନ୍ନ ଉପାଦାନ ତା ଭିତରେ ତିଆରି କରିବାର ପ୍ରେରଣା ଯୋଗାଏ। ସେଇ ଅନୁଭବ କିନ୍ତୁ ସାହିତ୍ୟ ନୁହେଁ। ସେଇ ଅନୁଭବ ଯେତେବେଳେ ଅଭିବ୍ୟକ୍ତିରେ ରୂପାନ୍ତରିତ ହୁଏ, ତାହା ହେଉଛି ସାହିତ୍ୟ। କାରଣ ଏ ସାହିତ୍ୟ ଏକ ଅନୁଭବର ସତ୍ତାକୁ ବ୍ୟକ୍ତି ଭିତରେ ଏକ ନୂତନ ଦୃଷ୍ଟିଭଙ୍ଗୀର ନିର୍ମାଣ କରିଥାଏ ଏବଂ ସେଥିପାଇଁ ତ କୁହାଯାଏ କବି ବା ଲେଖକ ହେଉଛନ୍ତି ଦ୍ୱିତୀୟ ଈଶ୍ୱର। କାରଣ ଯେତେବେଳେ ଅନୁଭବର ଜଗତ ଭିତରେ ସେ ଥାଏ, ଅନୁଭବ ଗୋଟେ ଶୀର୍ଷତ୍ୱ ଆରୋହଣ କଲା ପରେ, ଏକ ବିନ୍ଦୁରେ ପହଞ୍ଚିଲା ପରେ ତା ଭିତରେ ସର୍ଜନ ମନସ୍କ ମନଟିଏ ତାକୁ ସେ ଜାଗାରେ ପହଞ୍ଚେଇ ପାରିଥାଏ। ତେଣୁ ସାହିତ୍ୟ ସହିତ ସୃଜନଶୀଳତାର ସମ୍ପର୍କ ଅତି ନିବିଡ଼। ସୃଜନଶୀଳତା କହିଲେ ଆମେ ପୁଣି କଣ ବୁଝୁ? କଣ ସେ ସୃଜନଶୀଳତା? ନା ଆମେ ଯେତେବେଳେ କୌଣସି କଥା ଗୋଟେ ନୂଆ ଭାବରେ ତାକୁ ଅନୁଭବ କରୁ ବା ଦେଖୁ, ସେଥିରେ କିଛି ନୂତନ କ୍ରିୟା ବା ନୂତନ ମୂଲ୍ୟବୋଧ ତା ଭିତରେ ଜଡ଼ିତ ହେଇଥାଏ, ତାହା ଆମକୁ ସର୍ଜନ ମନସ୍କ କରେ। ମୁଁ କେତେ ଗୁଡ଼େ ଉଦାହରଣ ତ ପରେ ଦେବି। ଖାଲି ସାହିତ୍ୟ ନୁହେଁ, ପୃଥିବୀରେ ଯେତିକି ବି ଶାସ୍ତ୍ର ରହିଛି, ସବୁ ଭିତରେ ସୃଜନଶୀଳତା ଲୁଚିକି ରହିଛି। ମୁଁ ଗୋଟିଏ ଗୋଟିଏ ପର୍ଯ୍ୟାୟ କ୍ରମରେ ଆଗକୁ ଯିବି। ଅନେକ ସମୟରେ ଆମେ ମହୁମାଛିର ଗୁଣୁ ଗୁଣୁ ଗୁଞ୍ଜନ
ଅଭୁଲା ପିଲାଦିନ, ସ୍ୱପ୍ନ ବିଭୋର ରାତି, ସବୁଜ କ୍ଷେତରେ ପହରା ଦେଉଥିବା ପାଳଭୂତ ତାକୁ ମନେ ପକଉ। ଆମେ କେବେ ମନେ ପକଉ ନଈ ପଠାର କାଶତଣ୍ଡି ଫୁଲ, ନୀଳକଇଁ ଝୁରୁଥିବା ଜହ୍ନ ରାତି, ଋତୁମତୀ ନଦୀ ଆଉ ଇନ୍ଦ୍ରଧନୁର ଛବି। ସମସ୍ତଙ୍କର ଅଭୁଲା ସେ ପିଲାଦିନରେ ଛପି ଛପି ପ୍ରଜାପତି ଧରିବାର ନିଶା, ଛୋଟ ଛୋଟ ମିଠା ଅଭିମାନ ଏବଂ ପ୍ରେମର ପ୍ରଥମ ପ୍ରତିଶ୍ରୁତି, ଏସବୁ ଅନେକ ସମୟରେ ବ୍ୟକ୍ତିକୁ ସର୍ଜନ ମନସ୍କ କରେ। ଆମ ଚାରିପଟର ଚୌହଦୀରେ ଥିବା ଯୋଉ କ୍ରିୟା ପ୍ରତିକ୍ରିୟା, ତାର ଯୋଉ ଭୌଗୋଳିକ ଭିତ୍ତିଭୂମି ଏବଂ ପ୍ରତିଟି ମଣିଷ ସହିତ ମଣିଷର ଯୋଉ ଯୋଡ଼ି ହେଉଥିବା ଯୋଉ ସମ୍ପର୍କ, ସେ ସମ୍ପର୍କ ଆମ ଭିତରେ ସର୍ଜନଶୀଳତାକୁ ଆଗକୁ ନିଏ। ସମସ୍ତେ କିଛି ନା କିଛି ସର୍ଜନଶୀଳ। ଏ ସର୍ଜନ ଆମେ ସାଧାରଣତଃ ଅନେକ ସମୟରେ ଆମେ ସୃଜନଶୀଳତା ଶବ୍ଦଟି ବ୍ୟବହାର କରୁ। ପ୍ରକୃତରେ ସେ ଧାତୁଟି ହେଉଛି ସୃଜ ଧାତୁ, କିନ୍ତୁ ସେଥିରୁ ଶବ୍ଦଟି ତିଆରି ହୁଏ ସର୍ଜନ। ଯୋଉମାନେ ସବୁ ବ୍ୟବହାର କରୁଛନ୍ତି, ଯଦି କାହା ପାଖରେ ଓଡ଼ିଆ ଅଭିଧାନ ଥିବ ସେମାନେ ବି ଦେଖିପାରିବେ କେମିତି ସର୍ଜନ ଶବ୍ଦଟି ହେଉଛି ଠିକ ଶବ୍ଦ। ତେଣୁ ସାହିତ୍ୟ ସହିତ କଣ ସର୍ଜନଶୀଳତାର ସମ୍ପର୍କ କଣ? ସାଧାରଣ ଲୋକଟିଏ ଯାହା ଦେଖେ, ସର୍ଜନ ମନସ୍କ ମନଟିଏ ତାହା ଦେଖେ ନାହିଁ। ସର୍ଜନ ମନସ୍କ ବ୍ୟକ୍ତିଟିଏ ମଧ୍ୟ ତାହା ଦେଖେ ନାହିଁ। ଏ ସର୍ଜନଶୀଳତା ଯେ ଖାଲି ସାହିତ୍ୟ ସହିତ ଜଡ଼ିତ ତାହା ବି ନୁହେଁ। ଆମେ ସେଠି କେତେ ଗୁଡ଼ିଏ ବୈଜ୍ଞାନିକ କ୍ରିୟା ପ୍ରତିକ୍ରିୟାର କଥା କହିବା, କେତେ ଗୁଡ଼ିଏ ବୈଜ୍ଞାନିକ ନିୟମର କଥା ଏଠି ମୁଁ କହିବି। ସମସ୍ତେ ଜାଣିଥିବେ ନ୍ୟୁଟନଙ୍କ ନିୟମ କଥା ଯୋଉ ଆସିଲା, ମାଧ୍ୟାକର୍ଷଣ ଶକ୍ତି କଥା ଯୋଉ ଆସିଥିଲା। ସମସ୍ତେ ଜାଣିଛନ୍ତି ଯେ ସେ କାହାଣୀର ପୃଷ୍ଠଭୂମିରେ ରହିଛି ଗୋଟେ ବଗିଚା, ବଗିଚା ଭିତରର ଆପୁଲ ଗଛ, ସେ ଗଛରୁ ଆପୁଲ ଖସିବା ଘଟଣାଟି। ସେଦିନ କଣ ପ୍ରଥମ କରି ଆପୁଲ ଖସିଲା ଗଛରୁ? ହାତ ପଡ଼ିଲା ତଳେ, ତା ପୂର୍ବରୁ କଣ କେବେ ପଡ଼ିନଥିଲା? ନା, ନ୍ୟୁଟନ ସେଇଦିନ କଣ ପ୍ରଥମ କରି ହାତ ଖସିବା ଦେଖିଲେ? ନା, ଦେଖିନଥିଲେ। ସବୁଦିନ ଦେଖୁଥିଲେ, କିନ୍ତୁ ତାଙ୍କ ଭିତରେ ଏକ ସର୍ଜନଶୀଳତା ଜାତ ହେଇଥିଲା। ସେଇ ସର୍ଜନ ମନସ୍କ ମନ ହିଁ ତାଙ୍କ ଭିତରେ ଏକ ଭାବନାକୁ ଜନ୍ମ ଦେଇଥିଲା। ତାପରେ ଆସିବା ଆର୍କିମେଡିସଙ୍କ ନିୟମ, ଆର୍କିମେଡିସ ଯୋଉ ପ୍ରିନ୍ସିପଲ। ହ୍ୟାଲୋ ମନୋରଞ୍ଜନ, ଶୁଭୁଛି ତ? ଆଜ୍ଞା ସାର୍, ହ୍ୟାଲୋ, କଣ୍ଟିନ୍ୟୁ। ହଁ, ପିଲାମାନେ କିଏ ସବୁ ବୋଧେ ମ୍ୟୁଟ କରିନାହାନ୍ତି, ବୋଧେ କଥା ହଉଛନ୍ତି। ତେଣୁ ଆର୍କିମେଡିସଙ୍କର ଯୋଉ ନିୟମ, ସେ ନିୟମ ଆମେ ଦେଖିଛୁ, ଜାଣିଛୁ ଯେ କେମିତି ସେ କଣ ଗାଧୁଆ କୁଣ୍ଡରେ କଣ ସେଇଦିନ ପ୍ରଥମ କରି ଗାଧେଇଲେ? ନା, କିନ୍ତୁ ସେଦିନ ତାଙ୍କ ଭିତରେ ଯୋଉ ଭାବନାର ଉତ୍ତରଣ ଘଟିଲା, ସେ ଉତ୍ତରଣ ହିଁ ତାଙ୍କୁ ଏକ ବୈଜ୍ଞାନିକ ଅଭିପ୍ସା ତାଙ୍କ ଭିତରେ ସୃଷ୍ଟି କରିଥିଲା। ଆମେ ତାପରେ ଆସିବା ଆଇନଷ୍ଟାଇନଙ୍କ ପାଖକୁ। ଆଇନଷ୍ଟାଇନଙ୍କର ସେ ଯୋଉ ଆପେକ୍ଷିକ ତତ୍ତ୍ୱ ବା ଥିଓରି ଅଫ ରିଲେଟିଭିଟି, ସେ ସମ୍ପର୍କରେ ପିଲାମାନେ ଜାଣିଥିବେ। ତେଣୁ ସେଇ ଯୋଉ ଥିଓରି ଅଫ ରିଲେଟିଭିଟିରେ ସେଇ ଯୋଉ ଆପେକ୍ଷିକ ତତ୍ତ୍ୱ, ତା ଭିତରେ ଗୋଟେ କାହାଣୀ ରହିଛି। ଆଇନଷ୍ଟାଇନ ଉଦ୍ୟାନ ଭିତରେ ଜଣକୁ ପ୍ରତୀକ୍ଷା କରିଥିଲେ, ସମୟ ଦେଇଥିଲେ, କିନ୍ତୁ ଯୋଉ ସମୟରେ ଆସିବା କଥା ଆସୁଥିବା ଲୋକଟି ଆସିନଥିଲା। ସେ ପହଞ୍ଚିଲା ପରେ ବିରକ୍ତ ହେଲେ ଆଇନଷ୍ଟାଇନ, କହିଲେ ମୁଁ ବହୁତ ସମୟ ଧରି ଅପେକ୍ଷା କରିଛି। ସେ କହିଲେ ହଁ, ତମ ପାଇଁ ସେଟା ଠିକ ହେଇପାରେ, ତମେ ବହୁତ ସମୟ ଅପେକ୍ଷା କରିଛ, କିନ୍ତୁ ମୁଁ ମାତ୍ର 5 ମିନିଟ ବିଳମ୍ବରେ ଆସିଛି, ଦେଖ ଘଣ୍ଟା ଦେଖ। ଆଇନଷ୍ଟାଇନ ଆଶ୍ଚର୍ଯ୍ୟ ହେଲେ, କହିଲେ ଆରେ ମତେ ଘଣ୍ଟାଟିଏ ବୋଲି କାହିଁ ଲାଗିଲା? ତ ସେଇ ସମୟରେ ସେ ଯୋଉ ତତ୍ତ୍ୱର ଜନ୍ମ ନେଲା, ତା ହେଉଛି ଆପେକ୍ଷିକ ତତ୍ତ୍ୱ ବା ଥିଓରି ଅଫ ରିଲେଟିଭିଟି। ଅତଏବ ବଗିଚାରେ ବସି ପ୍ରତୀକ୍ଷା କରିବା ଭିତରେ ଯୋଉ ଭାବନାତ୍ମକ ସର୍ଜନଶୀଳତା ତାଙ୍କ ଭିତରେ ଯୋଉ ଜନ୍ମ ନେଲା, ତାହାରି ଭିତରୁ ଏକ ବୈଜ୍ଞାନିକ ଅନୁଭବର କଥା ଆସିଲା। ଏବେ ମୁଁ ଆଉ ଜଣଙ୍କ କଥା, ମୁଁ ଗୋଟେ ଗୁଣାଢ୍ୟଙ୍କ କଥା କହିବି। ଭାରତ ବର୍ଷରେ ତମ ପିଲାମାନେ ଜାଣିଥିବ ହୁଏତ କିଏ କିଏ।
गुणाढ़ी होउचंती भारत वर्षर जड़े सफल गल्प स्रष्टा। से पैसाची भाषा रे गप लिखिथिले। से अरण्य भितर गुड़िए गप से लिखुथिले एवं से गप लिखिकी से भाबुथिले से मैं गप गुड़िक राजा को पढ़ेबी। तेणु से दिने राजदरबार को गले एवं राजदरबार को जाइकी तो राजा को कहले जे मु अनेक गुटे गप लिखिछि मु आपनको सुनेबी। राजा तिरस्कार कले। भाविथिले जे मु गप गुड़िक देबी राजा सुनिबे एवं मते किछि उपहार देबे। तेबे ताको गप सुनिया पई का पाखरे समय नथिला। गुणाढ़ी अरण्य भीतर को फेरी आसुले। से भाबुथिले गप गुड़िक मूल्यहीन ताहाले, कारण गप जदि केही न सुनिला ताहाले मु गप लिखि कोन करिबी। से तेणु तांकर जो पांडुलिपि से अग्नि जळैले पांडुलिपि को पोड़िबा पूर्वरु से निजे निजे गोटे गोटे गप पढ़ुथिले। सेई गप पढ़िबा भितरे से लक्ष्य कले जे जे पशु पक्षी माने आसी तांको गप सुनुछथि। एमति दिन पर दिन तांकर गप पढ़ा चली थाई। पशु पक्षी माने बसु थांती एवं से गोटे गोटे पांडुलिपि गपर ताको निया को निक्षेप करूथि। एपटे राज्य रे कोन हैला ना राजा मांस भक्षण करती। शिकार जते बेले आसिला से देखिले जे शिकार जो मांस प्रस्तुत होउची तार स्वाद नाही। तेणु से राजा गोटे अनुसंधान करने को लगे कौन घटना है। मंत्री खबर देले जे गुणाढ़ नामक से जो लोकटी से अरण्य भितर गप शुणुची। पशुपक्षी माने दिन राति खाइबा पीवा भूलिकी सेठी गप शुणुचंती। आ जो जो पशुपक्षी की आमे शिकार करके आनीचु सी जेहेतु अनाहार अच्छी अनिद्रादार रही तेणु से मांसर स्वाद नाही। राजा आश्चर्य हेले जे मनीषर गप को पशु माने शुणुचंती, पक्षी माने शुणुचंती। से सेठु चलिले एवं जाइकी देखला बेलू से बहुत पांडुलिपि से नष्ट कर सारे गुणाढ़ एवं पैसाची भाषार से गप गुड़िक उद्धार करागला। राजा तांको सम्मान देले एवं परवर्ती समय रे से पैसाची भाषार गप गुड़िक विभिन्न समय लोकलोचन को आछि। ये हूँ गोटे सर्जनशीलतार कथा। तो गोटे सर्जन मनस्क मन ता भितरे तार जो वक्तव्य भितरे बा जो कथा कहवा को जाउछि बा जो चित्र आंकिबा को जाउछि सबरी भितरे गोटे सर्जनशीलता गोटे अन्य मानक ठारू भिन्न करी जन को उपस्थापित करे। आमे भी छात्र अवस्था रे देखिचु जे बहुत शिक्षक माने विभिन्न श्रेणी रे पाठ पढ़ी पढ़ी हमको आछथि। आमे लक्ष्य करिथिबु जे खूब कतिपय शिक्षक भल लागंती, अन्य माने भी से पाठ पढ़ाती किंतु भल लागंती नहीं, मन को बांधी पारंती नहीं। तार कारण होउची तांको भितरे जो सर्जन मनस्क मनटी अछि, जो सृष्टि करिवार गोटे स्वतंत्र शैली अछि, भाषा को गुंथिबार जो गोटे प्रवणता अछि ताहा श्रोता को बांधी दे पारे। सिमति विष्णु शर्मा को कथा कहिबु। अनेक एबे प्रमाण करबा को लागिलेनी जे विष्णु शर्मा को घर होउची ओडिशा, जे पंचतंत्र रचना करिथिले एवं पुनी प्रमाण हवा को लागिलानी से ढेंकानाल जिल्ला रे जन्म ग्रहण करथिले। किछि लागिचंती ताको प्रमाण करबा पई कि पंचतंत्र रे 5टी तंत्र रहिछि, सेथिरे 80टी गप रहिछि। सेई गप भितरे जने साधारण लोकर गप आउ विष्णु शर्मा गप भितर कौन प्रभेद रही ना। राजा जते बेले तांकर पुत्र मानकु विद्यादान करिया पई विभिन्न जगह रे असमर्थ हेले, स्कूल गले पिला फेरी आसले पाठ पढ़िबार तांकर मन लागिला नहीं। विष्णु शर्मा ही तांकर कथन भंगी, तांकर शैली, तांकर विचार विन्यास एवं तांकर सर्जन मनस्क मन द्वारा से बांधी रखिथिले पाठ पढ़ा भितर। से कहानी भितर पाठर सृष्टि से करथिले एवं से 4 जन को महान करी गढ़ी तोड़ले तांको शिष्य मान। ये गोटे होउची सर्जनशीलतार आवश्यकता। आम जीवन रे सर्जनशीलतार आवश्यकता बहुत रही। आम समस्ते सर्जन मनस्क, कारण आम भितरे से सर्जन मनस्क अच्छी बोली भावनाटी अच्छी बोली आम सौंदर्य चेतना सहित जोड़ी हिचु, जीवन बोध सहित जोड़ी हिचु। कारण ए सौंदर्य चेतना
ଆଉ ସୃଜନଶୀଳତା ଏ ଦୁଇଟା ଅଙ୍ଗାଙ୍ଗୀ ଭାବେ ଜଡ଼ିତ। ଆମେ ସେଠି ଦେଖିବୁ, ମୁଁ ଏଠି ଗୋଟେ ଆପଣ ମାନେ ଜାଣିଥିବେ ୱିଟଗେନଷ୍ଟାଇନ ଜଣେ ବିଶ୍ୱ ପ୍ରସିଦ୍ଧ ଗଣିତଜ୍ଞ। ୱିଟଗେନଷ୍ଟାଇନ ସେ ଗଣିତ ଉପରେ ଗବେଷଣା କରି କରି ତାଙ୍କୁ ବିରକ୍ତ ଲାଗିଲା। ସିଏ ସେଠୁ ଗବେଷକର କାର୍ଯ୍ୟ ଛାଡ଼ି ତାଙ୍କର ଯୋଉଠି ବାସସ୍ଥାନ ଥିଲା ସେ ପାଖରେ ଗୋଟେ ପ୍ରାଥମିକ ବିଦ୍ୟାଳୟ ଥିଲା। ସେ ବିଦ୍ୟାଳୟରେ ସିଏ ମାଳି ଭାବରେ କାର୍ଯ୍ୟ କଲେ। ଜଣେ ବିରାଟ ଗଣିତଜ୍ଞରୁ ଗଣିତ ଗବେଷକରୁ ସିଏ ଆସିଲେ ବଗିଚାର ମାଳି, ଯେ ବିତସ୍ପୃହ ହେଇ ପଡ଼ିଲେ ଗଣିତ ଭିତରେ, ସେଠି ଜୀବନ ନାହିଁ, ଯାନ୍ତ୍ରିକ ଜୀବନ। ବଗିଚା ଭିତରେ ମାଳି କାମ କରୁ କରୁ ତାଙ୍କର ଅପୂର୍ବ ଅନୁଭବ ସେ କଲେ। କାରଣ ଗଣିତ ମନସ୍କ ମନଟା ସବୁଆଡେ ଖାଲି ଗଣିତ ଦେଖିଲା। ସିଏ ବଗିଚାରେ ଫୁଲ ଦେଖିଲେ, ଧର ଟଗର ଫୁଲ ଦେଖିଲେ ତ ଦେଖିଲେ ସବୁ ଟଗର ଫୁଲ ମାନଙ୍କର 5ଟି ପାଖୁଡା, ସବୁ ଅଲଗା ଅଲଗା ଗଛର 5ଟି ପାଖୁଡା। ତାଙ୍କର ଧାରଣା ଆସିଲା ଯେ ପ୍ରକୃତରେ ଗଛ ମାନଙ୍କୁ ବି କଣ ମ୍ୟାଥମେଟିକ୍ସ ଜଣା, ପୁରା କାଲକୁଲେସନ କରିକି ତିଆରି କରିଛନ୍ତି, ପାଖୁଡା ତିଆରି ହେଇଛି। ସେମିତି ବିଭିନ୍ନ ପ୍ରକାରର ଫୁଲର ପାଖୁଡାକୁ ସେ ଦେଖିଲେ, ମହୁମାଛି ଯେମିତି ଉଡୁଛି ତାକୁ ଦେଖିଲେ, ସେ ଦେଖିଲେ ସବୁରି ଭିତରେ ଗଣିତ ଅଛି। ଏବଂ ସେଇଟା ଅଛି ବୋଲି ଗଣିତ ଭିତରୁ ଗୋଟେ ସୌନ୍ଦର୍ଯ୍ୟ ଚେତନାର ଜନ୍ମ ହୁଏ। ସେ ଗୋଟେ ଦେଖୁଛନ୍ତି ଯେ ଯୋଉ ଗ୍ରିଲ ତିଆରି କରନ୍ତି ଯୋଉ ଲୋକମାନେ, ଚଟେଇ ବୁଣନ୍ତି ଯୋଉ ଲୋକମାନେ, ସେମାନେ ମ୍ୟାଥମେଟିକ୍ସ ପଢି ନାହାନ୍ତି, କିନ୍ତୁ ସେ ଯୋଉ ହିସାବରେ ତାକୁ ତିଆରି କରୁଛନ୍ତି, ଝରକାର ରେଲିଂ ତିଆରି କରୁଛନ୍ତି, ଯୋଉଠି ପଟେଇ ବୁଣୁଛନ୍ତି, ସେଗୁଡା କାଠି ଗୁଡାକ ଯେମିତି ବୁଣୁଛନ୍ତି, ସେ ଦେଖିଲେ ତା ଭିତରେ ବି ମ୍ୟାଥମେଟିକ୍ସ ଅଛି। ସେ କହିଲେ ଗଣିତ ହିଁ ହଉଛି ସୌନ୍ଦର୍ଯ୍ୟ ବୋଧ। ସାର୍ଟରେ ଆମେ ଯୋଉ ବୋତାମ ଲଗେଇଛୁ, ବୋତାମ ଭିତରେ ଯେତିକି ମାପ ରହିବା କଥା ସମାନ ମାପ ରହିଛି। ତ ସମଗ୍ର ଜୀବନଟା ହଉଛି ଗଣିତ, ଆଉ ସେ ଗଣିତ ବ୍ୟକ୍ତି ସତ୍ତାକୁ ସୌନ୍ଦର୍ଯ୍ୟ ବୋଧ ଆଡକୁ ନେଇଯାଏ। ଯଦି ୱିଟଗେନଙ୍କ ଏଇ ଯୋଉ ଭାବନା ଭିତରେ ଯଦି ସୃଜନଶୀଳତା ନଥାନ୍ତା, ତାହେଲେ ସେ ଜଣେ ବିଶିଷ୍ଟ ସୌନ୍ଦର୍ଯ୍ୟ ଶାସ୍ତ୍ରୀ ହେଇନଥାନ୍ତେ। କାରଣ ସେ ସୌନ୍ଦର୍ଯ୍ୟ ଶାସ୍ତ୍ର ଉପରେ, ଏସ୍ଥେଟିକ ସେନ୍ସ ଉପରେ, ନନ୍ଦନ ତତ୍ଵ ଉପରେ ବିଶ୍ୱବିଖ୍ୟାତ କିଛି ଗ୍ରନ୍ଥ ମଧ୍ୟ ସେ ରଚନା କରିଛନ୍ତି। ଇଏ ହଉଛି ତାଙ୍କର ସୃଜନଶୀଳତାର ପରିଭାଷା। ଆମେ ପ୍ରତିଟି ବ୍ୟକ୍ତି ହଉଛୁ ସୃଜନଶୀଳ। ସୃଜନଶୀଳ ବୋଲି ଆମ ଭିତରେ ଗୋଟେ ସୌନ୍ଦର୍ଯ୍ୟ ବୋଧ ଜାତ ହଉଛି, ଆଉ ସୌନ୍ଦର୍ଯ୍ୟ ବୋଧ ଜାତ ହଉଛି ବୋଲି ଆମେ ନିଜକୁ ସେଇ ଆଡକୁ କ୍ରମଶଃ ନେଇକି ଯାଉଛୁ। ଆଜି ଯୋଉମାନେ ଏବେ ଆସିଛନ୍ତି, ଏବେ ଯୋଗ ଦେଇଛନ୍ତି, କୋଉ ଜାଗାରେ ବସିବେ, କ୍ୟାମେରାଟା ଠିକ କେମିତି ଅନ୍ ଅଛି କି ନାହିଁ, ମୁଣ୍ଡ କେମିତି କୁଣ୍ଡା ହେଇଛି କି ନାହିଁ, ଡ୍ରେସ୍ କେମିତି, ଇଏ ହଉଛି ଗୋଟେ ସୌନ୍ଦର୍ଯ୍ୟ ଚେତନା। ଏବଂ ସୃଜନଶୀଳତା ଗୋଟେ ସୌନ୍ଦର୍ଯ୍ୟ ବୋଧକୁ ଜନ୍ମ ଦିଏ। ଏବେ ଆସିବା ସାହିତ୍ୟ ଆଉ ସୃଜନଶୀଳତା କେମିତି ଅଙ୍ଗାଙ୍ଗୀ ଭାବେ ଜଡ଼ିତ। ସାହିତ୍ୟ ସାଧାରଣତଃ 4ଟି ସ୍ତମ୍ଭ ଉପରେ ଛିଡା ହେଇଥାଏ: ଇମୋସନ, ଇମାଜିନେସନ, ଇଣ୍ଟେଲେକ୍ଟ ଆଉ ଇଣ୍ଟ୍ୟୁସନ। ଇଏ ହଉଛି ଆବେଗ, କଳ୍ପନା, ବୋଧି ଆଉ ବୁଦ୍ଧି। ବୋଧି ହଉଛି ବୋଧ ଶକ୍ତି। ଏଇ ଯୋଉ 4ଟି କଥା କୁହାଗଲା, ଏଥିରୁ କଳ୍ପନାଟା ସୌନ୍ଦର୍ଯ୍ୟବୋଧ ସହିତ ଏବଂ ସୃଜନଶୀଳତା ସହିତ ଜଡ଼ିତ। ମୁଁ ଏଠି ଗୋଟେ ଉଦାହରଣ ଦେବି। ଗୋପୀନାଥ ମହାନ୍ତି ବିଶିଷ୍ଟ ଔପନ୍ୟାସିକ, ସେ ତାଙ୍କର କେତେ ଗୁଡ଼ିଏ ଉପନ୍ୟାସରେ ବର୍ଣ୍ଣନା ଧର୍ମିତା ଅତ୍ୟନ୍ତ ଚମତ୍କାର। ଜଣେ ଲେଖକର ବା ଜଣେ ସ୍ରଷ୍ଟାର ତା ମନ ସୃଜନଶୀଳ ନହେଲେ ସେ ଦିଗନ୍ତ ବିସ୍ତାରୀ ଭାବନାକୁ ହୃଦୟଙ୍ଗମ କରିପାରେ ନାହିଁ। ଗୋଟିଏ ଗଛର ଡାଳରେ ତା ତଳେ ଗୋଟେ ଓହଳି ଥିଲା ମହୁ ଫେଣା। ଲେଖକ ତାକୁ କହିଲେ ଯେ ଗଛର କାଖରେ ମହୁ ଫେଣା ଓହଳିଛି। ତ କୋଉ ଭଳି ଏକ ଦୃଷ୍ଟିଭଙ୍ଗୀ ବା ଭାବନା ତାଙ୍କ ଭିତରେ ଜାତ ହେଲା, ଏବଂ ସିଏ ସେ ମହୁ ଫେଣା ଡାଳ ତଳେ ଓହଳିଥିବା ମହୁ ଫେଣାକୁ କାଖ ତଳେ ଓହଳିଥିବା ମହୁ ଫେଣା ବୋଲି କହିଲେ। ସେମିତି ମନୋଜ ଦାସ ତାଙ୍କର ଗୋଟେ ଜାଗାରେ ବର୍ଣ୍ଣନା କରିଛନ୍ତି ଯେ ପାହାଡ ଉପରେ ଶୀର୍ଷ ଦେଶରେ ମେଘ ପଟଳ ଗୋଟେ ଲାଗିକି ରହିଛି। ସେ ତାକୁ କହୁଛନ୍ତି ଯେ ପାହାଡର ଶୀର୍ଷ ଦେଶରେ ସେଠି କଣ ହେଇଛି ନା
ବସିଛି ମେଘଟିଏ ବସିଛି ଚକା ପକେଇ। ତେଣୁ ଏଇଭଳି ଭାବନାରେ ଆମେ ସୃଜନଶୀଳତା ସାହିତ୍ୟ ଅଙ୍ଗାଙ୍ଗୀ ଭାବେ ଜଡ଼ିତ। ତେଣୁ ଏଇ ଭାବନା ଭିତରେ ଆମେ ଆଗକୁ ଯାଉଛୁ। କହିବା ବାହୁଲ୍ୟ ଯେ ସାହିତ୍ୟ ଆଉ ସୃଜନଶୀଳତା ପରସ୍ପର ସମ୍ପର୍କିତ। ଯୋଉଠି ଆବେଗ କଳ୍ପନା ବୁଦ୍ଧି ସହିତ ଏବେ ବାସ୍ତବତାର କଥା ମଧ୍ୟ ଆସିବ। ଆମେ ଦେଖିଛୁ ଗୋଟେ ସାହିତ୍ୟ ସୃଜନଶୀଳ ଯେତେ ହଉନା କାହିଁକି ସେଥିରେ ଯଦି ବାସ୍ତବତା ନଥିବ ତାହେଲେ ବାସ୍ତବତା ନଥିଲେ ସେ ସାହିତ୍ୟ କାଳଜୟୀ ହେଇପାରିବ ନାହିଁ। ଏବଂ ସ୍ରଷ୍ଟାକୁ ସେଥିପାଇଁ ସର୍ଜନମୁଖର ହେବା ସହିତ ସାହିତ୍ୟକୁ ଆଗକୁ ନେବାକୁ ପଡ଼ିବ। ଆମେ ଯେତେବେଳେ ସମଗ୍ର ବିଶ୍ୱ ସାହିତ୍ୟକୁ ଦେଖୁଛୁ, ହରମାନ ହେସଙ୍କ ସିଦ୍ଧାର୍ଥ କଥା ଦେଖୁଛୁ, ଓଲ୍ଡ ମ୍ୟାନ୍ ଆଣ୍ଡ ଦ ସି ସେ କଥାକୁ ଦେଖୁଛୁ, ଏବଂ ଯୋଉ ଯୋଉ ବିଶ୍ୱ ପ୍ରସିଦ୍ଧ ଉପନ୍ୟାସ କଥା ଦେଖୁଛୁ, ଭାରତର ବିଭିନ୍ନ ସାହିତ୍ୟ କଥା ଦେଖୁଛୁ, ପ୍ରେମଚାନ୍ଦଙ୍କ ପାଖରୁ ଆରମ୍ଭ କରି ସୁନୀଲ ଗଙ୍ଗୋପାଧ୍ୟାୟ, ଏପଟେ ଆଶାପୂର୍ଣ୍ଣା ଦେବୀ, ମୈତ୍ରୀ ଦେବୀ, ଯାହାର ବି ଲେଖା ଦେଖୁଛୁ, ସେଥିପାଇଁ ଏକ ସାଧକର ଭୂମିକାରେ ଲେଖକକୁ ଅବତୀର୍ଣ୍ଣ ହେବାକୁ ପଡ଼େ। ଆମେ ଯେତେବେଳେ ଯେକୌଣସି ବ୍ୟକ୍ତି ଗୋଟେ କୌଣସି ଜୀବିକା ଗ୍ରହଣ କରେ, ଆମେ ସବୁ କହୁ ଯେ ସେ ଡାକ୍ତରୀ କରୁଛି, ସେ ଇଞ୍ଜିନିୟରିଂ କରୁଛି, ସେ ପାଠ ଶିକ୍ଷକତା କରୁଛି, କିନ୍ତୁ ସାହିତ୍ୟ ଜଣେ କରେ, ସାହିତ୍ୟକୁ ସେ କହନ୍ତି ସାହିତ୍ୟ ସାଧନା କରୁଛି। କାରଣ ସାହିତ୍ୟର ଯୋଉ ସାଧକର ଯୋଉ ଭୂମିକା, ସାଧକର ଯୋଉ କଥା ସେଠି ରହିଛି, ସାହିତ୍ୟ ଛଡା ଅନ୍ୟ କୋଉଠି ଦେଖାଯାଏ ନାହିଁ। କାହିଁକିନା ଗୋଟିଏ ଅଲୌକିକ ବା ଆଧିଭୌତିକ ଜଗତର ଯୋଉ ଭାବସତ୍ତା ସହିତ ସ୍ରଷ୍ଟା ଯୋଡ଼ି ନହେଲେ ସେ ସର୍ଜନ ମନସ୍କ ହେଇପାରିବ ନାହିଁ କି ସର୍ଜନଶୀଳ ସାହିତ୍ୟ ତିଆରି କରିପାରିବ ନାହିଁ। ସେଥିପାଇଁ ପ୍ରତ୍ୟୁତ୍ପନ୍ନମତିତା ହଉଛି ଗୋଟେ ବଡ଼ କଥା। ତେଣୁ ସେ ଭାବରେ ଆମେ ଦେଖିଲେ ଯେ ଆମେ ଅନୁଭବ କରୁଛୁ କଣ ନା ଯେ ଗୋଟେ ସ୍ରଷ୍ଟା କେତେ ଦୂର ତାର ମାନସିକତାକୁ, ତାର ଭାବବୋଧକୁ ତ୍ୱରିତ ବେଗରେ ସେଠି ପହଞ୍ଚେଇ ଦେଇପାରେ। ଆମେ କେତେ ଗୁଡ଼େ ତ ଭାବନା ଭିତରୁ ସୃଜନଶୀଳତା ହଠାତ୍ ଜନ୍ମ ନିଏ। ଆମେ ବେଳେ ବେଳେ କହୁ ଯେ ସାହିତ୍ୟ ଅନେକ ସମୟରେ ସ୍ୱତଃସ୍ଫୂର୍ତ୍ତ, ସେ ଆପେ ଆପେ ବାହାରି ଆସେ। ତେଣୁ ସେ ଭାବନାତ୍ମକ ଅନୁଭବଟି ଆମ ଭିତର ସୃଜନଶୀଳତାକୁ ତିଆରି କରୁଛି। ଏବେ ଗୋଟେ ଛୋଟ ଗପଟେ କହିବି। ଯୋଉ ଗପଟା ମୁଁ ଦିନେ ଗୋଟେ ନ୍ୟୁଜ ଦେଖିଲି ଯେ ବରମୁଣ୍ଡା ବସଷ୍ଟାଣ୍ଡରେ ତ ବୁଢା ବୁଢୀ ଗୋଟେ ନିଆଁ ଜାଳିକି ବସିଛନ୍ତି। ବୁଢୀ ନିଆଁ ପାଖରେ ବସିଛି, ବୁଢା କିଛି ସମୟ ପରେ ଗୋଟେ କନ୍ଥାଟେ ଘୋଡ଼ିକି ଶୋଇପଡ଼ିଲା। ତାକୁ ନେଇକି ମୋ ଭିତରେ ଗୋଟେ ଭାବାନ୍ତର ଜାତ ହେଲା, ଯାହାକୁ ନେଇକି ଗୋଟେ ଗପ ମୁଁ ରଚନା କଲି। କାହାଣୀଟି ଏମିତି, ସହରରେ ଶୀତ ବଢୁଛି, ସରକାରଙ୍କ ତରଫରୁ ମାଇକ ବୁଲୁଛି, ସୂଚନା ଦଉଛି ଯେ ଆଜି ରାତିରେ କେହି ବାହାରକୁ ବାହାରିବେନି, ବହୁତ ଶୀତ ପଡିବ। ବୁଢା ଯାଉଛି ବଜାର, ଖୁବ କମ କାଠ ଧରିକି, ତା ପାଖରେ ଅଳ୍ପ ଧରିକି ଆସୁଛି। ବୁଢା ବୁଢୀ ଦି ଜଣ ଘରେ ରହନ୍ତି। ବୁଢୀ ରାନ୍ଧି ସାରିଲା ପରେ ବୁଢାକୁ ଖାଇବାକୁ ଦଉଛି, କହୁଛି ତମେ ଖଟରେ ଦିଟା କନ୍ଥା ଘୋଡ଼ିକି ଶୋଇପଡ। ନା ତୁ ନା ମୁଁ, ତମେ ତ ବୟସ୍କ ଲୋକ, ମୁଁ ତମଠୁ ସାନ କିଛି, ମୁଁ ତେଣୁ ନିଆଁ ପାଖରେ ବସିକି ରାତି କହିଦେବି। ସେ ବୁଢାକୁ ଘୋଡେଇ ଦଉଛି, ଚୁଲି ପାଖରେ ବସିକି କାଠ ଜାଳୁଛି, ହାତ ସେକୁଛି। ବୁଢା ସେଠୁ କହୁଛି ବିଛଣାରେ ଥାଇକି, ଆରେ ସବୁ କାଠ ତୁ ଜାଳି ଦବୁନୁ, ରାତି ପାହିଲେ ପୁଣି ଚା କରିବାକୁ ପଡିବ ଯେ। ବୁଢୀ ମୁଣ୍ଡ ଟୁଙ୍ଗାରୁଛି। ରାତି ପାହିଲା, ବୁଢା ଉଠିଲା, ଉଠିକି ଦେଖିଲା ଯେ ବୁଢୀ ଚୁଲି ପାଖରେ ଶୋଇଯାଇଛି। ଆସିକି ତା ଦେହରେ ହାତ ମାରିଲା, ଦେହରେ ତାର ପ୍ରାଣ ନାହିଁ। ଚୁଲିକୁ ଅନେଇଲା, ଚୁଲିରେ କାଠ ବି ନାହିଁ, ମୁଠାଏ ପାଉଁଶ ଅଛି। ବୁଢା ଚିତ୍କାର କରି ଉଠିଲା ଏବଂ ଅନେଇଲା, ଚୁଲି ପାଖରେ ପଡିଛି କାଠ ଖଣ୍ଡେ। ଅତଏବ କାହାଣୀଟି ଏଇଠି ସରିଯାଉଛି। କହିବା କଥା ଯେ ଇଏ ହଉଛି ଗୋଟେ ସର୍ଜନ ମନସ୍କ ମନ, ଯିଏ ଗୋଟେ ସାଧାରଣ ଘଟଣାକୁ ଏକ କାହାଣୀରେ ବା କବିତାରେ ରୂପାନ୍ତରିତ କରିପାରେ। ତେଣୁ ଏଇଭଳି ଗୋଟେ ଅନୁଭବ ଆମେ ଦେଖିପାରୁ ସବୁ ସର୍ବତ୍ର। ଏମିତି କେତେ ଗୁଡେ କଥା ଜଣେ ସୃଜନଶୀଳ
मन को आग को नहीं पारे कारण एठी सर्जनशीलता पाई शब्द आ भाव ये दीटा मिसिबा दरकार शब्द आ भाव मिसी सारिला परे गोटे अनुभवीर गोटे विराट विश्व तैयारी ही पारे जोठी अनेक प्रकार नीरवता एक सार्थक शब्दमयतार भरी ही जीव शब्दरे शब्द चित्र अंका जीव जीवनर जेते सबु असहायता जेते सबु दुखद अनुभव जेते सबु पीड़ा ताकू सर्जनशीलता बेस नुआ ढंगरे रूपायित करि पारे तेणु ये होउची कविर अभिव्यक्ति गोटे साहित्यिकर अभिव्यक्ति तेणु जीवन रे सबु किछि अनुभव को अजाड़ी दबार क्षमता केवल साहित्य पाखरे थाए मु आउ गोटे गप कहबी ए गपटा मु 2012 मसीह रे जामशेदपुर रे रही की लिखी गपटा सर्जनशीलता से कथा मु कहूची छोट छोट चित्र भितर छोट छोट घटना भितर गोटे साहित्य जन्म निये भावना जन्म निये और से भावना पाई जो प्रेरणा थाए से प्रेरणाटा होची सर्जनशीलता कारण किछि गोटे क्रिया भितर गोटे नुआ करिकी देखैबार जो प्रवणता जो मूल्यबोध भित्तिक कथा ताहा ही होची सर्जनशीलतार सबुठारु बड़ लक्ष्य आमे जते सब कविता पढ़ू बा गीत शुणु बा भल भल चित्र देखू से चित्र रे नुआ नुआ अनुभव थाए मु तेणु से जो जामशेदपुर थिला बेले जो गपटा लिखिथि से गपटा मु कहबी से गपटी एमिति श्रेणीगृह रे ओडिया सार सब बेले कहंती जे थिले थाउ पछे गुण हजार चरित्र नथिले सबु असार सबु पिला हसंती किंतु पछ बेंच रे बसिथिबा हळधर साहित्य सारंग पाठ को भल पाए तार साहित्य छडा किछि हुए ना से नवम श्रेणी रे 4 थर फेल हैला परे एबे आसी कृषि कर्म रे नियुक्त एवं हळ धरी की चाष करछि साहित्य सार भी अवसर नहीं गलेनी हठात दिने हाटरू फेरला बेले साहित्य सारंग सहित तार भेट हैला सार पचारिले अरे हळधर बाबा कोन भलो अछु ना हां सार चाषवास करूची भलरे अछि गाई बाछुरी किछि अछि क्षीर बिकी 2 पैसा पाउची ना बापा हळधर तमे मो पई गोटे गाई धरी के आसंतनी मो गोटे गाई रखंती मु तो एबे अवसर नहीं गलेनी ना सार मु काली सकाळे पहुंचीबी तही पर दिन सकाळे हळधर गोटे गाई नेकी सार को घरे पहुंचला सार देखिले कहले अरे गाईटा तो कोन एमती सुकुटा देखा जाउची ये दाम केते की हळधर कहला सार 5000 टका ना एते दाम कोन केते क्षीर दउची ना सार ये क्षीर दउ नाही कि निकट भविष्यत रे भी दबार संभावना नाही ना ताहले एते टका कोन पाई कि 5000 टका ना सार मु केवल देखा रखा करिकी तार चरित्रटा ठीक रखिछि ए गाईटा संपूर्ण ब्रह्मचारिणी अछि आ मु केवल आपन को से चरित्रर मूल्य ही मागछि सार एतिकी रे तांको कान मुंडा आउसिले मो लथ करी बारंडा ऊपर बसी पड़ले ए कहानीटी एठी शेष तो अनेक समय रे मजा मजा कथा भितरु नुआ नुआ भावना जन्म निये तेणु ए भावना को नहीं कि आगो को बढ़िया जने स्रष्टार दायित्व खाली गप नुहे कवितार मध्य अनेक कथा आसे तेणु से भावना आगो को नहीं हुए आमे जे खाली गप कवितार सर्जनशीलता देखुछु आउ कोठी देखु ना ता भी नहीं आमे सबुरी क्षेत्र रे सर्जनशीलता रही सर्जनशीलता व्यक्तिर दृष्टिभंगी को बदलई दै थाए नुआ भाव रे भाबिबा पई कि ता भितरे खोराक जोगाए आमे जते बेले पिला माने सब जो माने सब सेल्फी नियंती गोटे फोटो उठाती विभिन्न एंगल रे रही कि से फोटो उठाती देखंती कोटा भल देखा जाछि सी गोटे प्रकार सर्जनशीलता तेणु ये जो कारण ये समग्र विश्व ही होची एक सर्जनमय विश्व ये गोटे क्रिएटिव वर्ल्ड या भितरे सबु किछि नुआ ढंगरे देखिबार प्रवणताटा रहिबा उचित एवं नुआ ढंगरे जो माने देखंती अनेक समय रे जते बेले से सर्जन मनस्कर चरम सीमा रे पहुंची जांती
ସେମାନେ ଅତ୍ୟନ୍ତ ଆଶାବାଦୀ ହେଇଥାଏ। ଆମେ ଯେତେବେଳେ ଭଲ ଲେଖା ବା ଭଲ ଚିତ୍ରଟେ ଆମେ ଦେଖୁ ତା ଭିତରେ ଗୋଟେ ଆଶାବାଦର ସ୍ୱର ଥାଏ। ଜୀବନକୁ ଭଲ ପାଇବା, ଜୀବନକୁ ବୁଝିବା ଏବଂ ଜୀବନ ପ୍ରତି ଯେଉଁ ଅନୁରକ୍ତି ପୂର୍ଣ୍ଣ ଦୃଷ୍ଟିଭଙ୍ଗୀ, ସେଇ ଦୃଷ୍ଟିଭଙ୍ଗୀ ହିଁ ଆମେ ଦେଖୁ। କିଛି ଲୋକ ଯୋଉମାନେ ସର୍ଜନ ମନସ୍କ ନୁହନ୍ତି, ତାଙ୍କର ସବୁଥିରେ ଅଭିଯୋଗ ହିଁ ଥାଏ, ଜୀବନଟା ତାଙ୍କର ହତାଶରେ ଭରପୁର ହେଇଥାଏ। ଏଭଳି ଆମେ ଅନେକ ଦେଖୁଛୁ। ସେମାନେ କେତେ ଗୁଡେ ଜିନିଷରେ ସେମାନେ ଅତି ଋଣାତ୍ମକ ଦୃଷ୍ଟିଭଙ୍ଗୀ ତାଙ୍କର ଥାଏ, ସେ ଖାଲି ନେଗେଟିଭ ଦେଖନ୍ତି। ସର୍ଜନ ମନସ୍କ ବ୍ୟକ୍ତି ସତ୍ତାଟିଏ ସେ କଣ କରେ ନା ସେ ନୂଆ କଥାଟି ଦେଖେ, ଯଦି ବି କୋଉ ବିପଦ ଆସେ ସେ ତାକୁ ଏଡେଇ ଯିବାକୁ ଚେଷ୍ଟା କରେ। ତେଣୁ ଏଇଭଳି ମୁଁ ଗୋଟେ କବିତାଟେ ଏଠି କହିବି, ଯୋଉଠି ସେଇଭଳିଆ ମୋ ଚଲା ପଥେ କଣ୍ଟା ପଡୁ ପଛେ, ତମ ପଥେ ଝରୁ ଫୁଲ, ମତେ ପଛେ ମିଳୁ ଜହର ଯନ୍ତ୍ରଣା, ତମେ ପାଅ ମହୁଝର। ଏଇଭଳି ଗୋଟେ ପଜିଟିଭ ଆଟିଚ୍ୟୁଡ, ଅନ୍ୟକୁ ଖୁସିରେ ରଖି, ଯୋଉଟା କି ଭୀମ ଭୋଇ ବି ଦେଖିଥିଲେ। ଭୀମ ଭୋଇଙ୍କର ଯୋଉ ବିଶ୍ୱ ଦୃଷ୍ଟି, ଯୋଉ ମାନବ ସମ୍ପ୍ରୀତି, ଯୋଉ ମାନବବାଦୀ ଦୃଷ୍ଟିଭଙ୍ଗୀ, ସେଥିରେ ଯୋଉ ଭାବନାଟି ଥିଲା ଏକ ପଜିଟିଭ ଥଟ୍ ବା ଏକ ଗୁଣାତ୍ମକ ଏକ ଭାବନା ଭିତରେ ସେଇଭଳିଆ ଗୋଟେ ଚିନ୍ତନ ମଣିଷ ଭିତରେ ଥାଏ। ତେଣୁ ସର୍ଜନଶୀଳତା ଜୀବନ ପାଇଁକି ପ୍ରଚଣ୍ଡ ଆବଶ୍ୟକତା ରହିଛି। ଏପରିକି ସର୍ଜନ ମନସ୍କ ମନ ବ୍ୟକ୍ତିଟିଏ ସେ ଜୀବନର ଯେତେ ସହସ୍ର ଯାତନା ଥାଉ, ତା ଜୀବନରେ ଯେତେ ଶୂନ୍ୟତା ଥାଉ, ଅୟୁକ୍ତ ପରାଜୟ ଥାଉ, କୋଟିଏ କଷ୍ଟ ଥାଉ ତା ପାଖରେ, ସେ ସବୁ ସାମ୍ନା କରି ଆଗକୁ ଜୀବନକୁ ବଢିବା ପାଇଁକି ସେ ବାଜି ଲଗେଇ ଦିଏ ଆଉ ବଢେ। କାରଣ ତା ପାଖରେ ଗୋଟେ ଯେତେ ବିଭୀଷିକା ଆଉ କ୍ରୂରତା ସବୁ ହାର ମାନିଯାଏ। ତେଣୁ ସର୍ଜନଶୀଳତା ହଉଛି ଜୀବନର ଗୀତିମୟତାର ଗୋଟେ ଛନ୍ଦ କହିଲେ ଭୁଲ ହବ ନାହିଁ। କାରଣ ସେଠି ଗୋଟେ ଖେଳୁଆଡ ମନୋଭାବ ତା ଭିତରେ ଆସେ, ଜୀବନକୁ ଯୁଝିବା ପାଇଁକି ପ୍ରବଣତା ଗୋଟେ ତା ଭିତରେ ଆସେ। ତେଣୁ ସେଇ ଭାବନାଟି ହେଉଛି ବ୍ୟକ୍ତିକୁ ଆଗକୁ ବଢେଇବାର ଭାବନା। ତେଣୁ ତା ପାଇଁ ସବୁ ରାତି ହଉଛି ଗୋଟେ ଜହ୍ନ ରାତି, ସବୁ ସ୍ୱର ହଉଛି କୋଇଲିର ସ୍ୱର, ସବୁ ରାତି ହଉଛି ଜହ୍ନ ରାତିର ଆସର। ତେଣୁ ସେଠି ଲୁହ ଆଉ କୋହ ମିଶି ଏକ ଜୀବନର ଅନୁଭବକୁ ଆଗକୁ ନିଅନ୍ତି। ସେ ସବୁବେଳେ ସାହିତ୍ୟ ଭିତରେ, ଜୀବନ ଭିତରେ ନୀଳ ଫସଲର ଶ୍ଲୋକକୁ ସେ ଦେଖେ। ତା ପାଇଁ ସବୁ ଗଛ କାକ୍ଟସର କଣ୍ଟା ନୁହେଁ, ବରଂ ଦୁଃଖର ଏକ ଦରଦୀ କ୍ଷେତର ବିହାଗ। ସେଠି ସ୍ମୃତି ମାନେ ବି ବେଶ ମହମହ ହେଇ ବାସନ୍ତି। ତେଣୁ ଜୀବନର ଏଇ ଅଭୂତପୂର୍ବ ଘଟଣା ଭିତରୁ ଜୀବନକୁ ଯେତେବେଳେ ଆମେ ଗୁଣାତ୍ମକ ଦୃଷ୍ଟିରୁ ଦେଖିବା, ଆଶାବାଦର ଦୃଷ୍ଟିରୁ ଦେଖିବା, ଜୀବନକୁ ଅତି ପାଖରୁ ଦେଖିବା, ଆମେ ନିଶ୍ଚୟ ସର୍ଜନ ମନସ୍କ ହବା। କାରଣ ସର୍ଜନ ମନସ୍କତା ବ୍ୟକ୍ତିକୁ ଜୀଇବାର ପ୍ରେରଣା ଦିଏ, ଆଗକୁ ବଢିବାର ପ୍ରେରଣା ଦିଏ, ପ୍ରକୃତି ସହିତ, ଝରଣା ଜଙ୍ଗଲ ଗଛ ସହିତ, ସବୁ ସହିତ ଯୋଡିବା ପାଇଁକି ଗୋଟେ ପ୍ରେରଣା ଦିଏ। ତେଣୁ ଏଇଭଳି ଏକ ଭାବନା ଆମେ ସମସ୍ତଙ୍କର ରଖିବା ଉଚିତ। ତେଣୁ ସାହିତ୍ୟ ଆଉ ସର୍ଜନଶୀଳତା ଏ ଦୁଇଟି ବଡ ଜିନିଷ। କାରଣ ସାହିତ୍ୟ ଯଦି ଆମ ଜୀବନରେ ନଥାନ୍ତା, ତାହେଲେ ଖାଲି ଆମେ କାହିଁକି, ଈଶ୍ୱର ମାନେ ବି ନଥାନ୍ତେ। ମୁଁ ତ ଜାଣୁଛି ସାହିତ୍ୟରେ ଭିତରେ ହିଁ ଆମର ଯୋଉ ଈଶ୍ୱର ପ୍ରବଣତା ସାହିତ୍ୟ ଭିତରୁ ହିଁ ଆମ ପାଖକୁ ଆସିଛି। କାରଣ ଈଶ୍ୱରଙ୍କର ସ୍ଥିତି ସମ୍ପର୍କରେ, ଅବସ୍ଥିତି ସମ୍ପର୍କରେ ସାହିତ୍ୟ ହିଁ ଆମକୁ ହୃଦୟ ଭିତରୁ ହିଁ ତିଆରି କରେ। ତେଣୁ ସାହିତ୍ୟ, ଆମର ଜଗତ, ଇଏ ସବୁ ସର୍ଜନଶୀଳତା ଏ ସବୁ ମିଶି ଏକ ଆମର ମଣିଷ ସମାଜର କଲ୍ୟାଣ ପାଇଁକି ଅଭିପ୍ରେତ। ତେଣୁ ସର୍ଜନଶୀଳତା ହେଉଛି ଏକ ପବିତ୍ର ଅନୁଭବ, ସାହିତ୍ୟ ହେଉଛି ଏକ ପବିତ୍ର ଉପଲବ୍ଧି, ଯୋଉଥିରେ ବ୍ୟକ୍ତି ଜୀବନ ଆଗକୁ ବଢି ଚାଲିଥାଏ। ମୁଁ ଗୋଟେ ଛୋଟ କାହାଣୀ କହି ମୋର ବକ୍ତବ୍ୟ ପୁଣି ଶେଷ କରିବି। ଏ କାହାଣୀଟି ବି ମୋ ନିଜର ଅନୁଭବର କାହାଣୀ। ଆମେ ଯେତେବେଳେ ପଶ୍ଚିମ ଓଡିଶାରେ ଯେତେବେଳେ ସେ ଯୋଉ ଚକଡା ପୋକ ଲାଗୁଥିଲା, ବହୁତ ଚାଷୀ ଆତ୍ମହତ୍ୟା କରିଦେଉଥିଲେ। ସେ ଚାଷୀ ଆତ୍ମହତ୍ୟାକୁ ନେଇକି ଓଡିଶାରେ ଅନେକ କାହାଣୀ ଲେଖା ହେଇଛି। ସେ କାହାଣୀ ଭିତରେ ଖାଲି ନେଗେଟିଭ, ଦୁଃଖ, ଲୁହ, ଏଇଗୁଡା ସବୁ। ମୁଁ ଗୋଟେ କାହାଣୀ ଲେଖିଲି, ସେଇଟା ହଉଛି ତାହା ହିଁ ହଉଛି ସର୍ଜନଶୀଳତା।
आमे जदि जहाँ देखिले ताहा लिखिले ताहा होची संवाद धर्मी साहित्य किंतु से जो साहित्य रे गठनमूलक मनोवृत्ति अच्छी नुआ किछि कहिबार जो अभिव्यक्ति करिबार जो प्रवणता अच्छी ताहा ही गोटे सफल सर्जन मनस्क स्रष्टार दायित्व। कहानीटी एपरी चषा घर से जो स्त्रीटी घर लिपुची बुधवार राति पहले गुरुवार माण बसाए ता स्वामी पिंडारे बसी से खुंटटा को डेरिकी आकाश को अनौछि। स्त्री पचारुची कौन भावुच ना खेत को जाइथिली धान केराए भी मिलानी काली माण तू कौन दबु। स्त्री सेठी कहूची तमे कहीं चिंता करुच माण बसा मु करे मु पूजा करी नहीं आउ से चाषी घर लोके केबे फसल हब केबे फसल बुड़ीब से मन दुख करिवार कौन अच्छी। प्रति वर्ष तो फसल होउथला जदि खेत फसल हैला नहीं चाषी कौन भांगी पड़िबो से ता स्वामी को आश्वासना देछि। राति रे दुहे सोईचंती सकाळू हुळहुळी रे चाषीर निद भांगी जाइछि। से उठिला देखिला लक्ष्मी पादर झुटी पड़िछि तापरे गेंडू फुलर बासना हुळहुळी पकोछि। स्त्री स्त्री को ये आखि मळी मळी उठिकी स्त्री को पचारुछि कौन माण बसैलु ना हम माण बसैली ना माण रे तू कौन देलु धान परा नथिला। से कहला कौन देवी मु दिमुठा माटी आनी माणरे पुरेइछि कारण से माटी भितरु तो ए जगतर सृष्टि आ से माटी दिमुठारे लक्ष्मी को पाखरे देकी प्रार्थना करिछि ए माटी सब एमिति उर्वरता रे भरी जाऊ जेमिति आसंता वर्ष को गोटे भी चाषी जेमिति आत्महत्या न करिवे। तेणु मोर एई वक्तव्य को मु विराम देवी जेहेतु आमे गोटे निर्दिष्ट समय भितर बंधा एवं जीवा पूर्व से पुणी कवितार भाषा रे कहिबी ए गछ ए फूल ए पवन चोरेई नेइछि मो बयस चोरेई नेइछि मो मन मो बयस अगुणा रे किए से फगुण जाली दिए कृष्णचूड़ा ममन्य अरण्य। प्रकृत रे से अरण्यर फूल फसल नील श्लोक गाउथाउ पाळभूत गीत शुणाउ थाउ आकाश को जीवनटा सेमती सेमती सर्जन मनस्क ही आग को गढ़ुथाउ। एतिकी कहि मोर वक्तव्य शेष करुछि। समस्त को नमस्कार। मनोरंजन सरला सर बहुत बहुत धन्यवाद। सर ये मैं वर्तमान समस्त को अनुरोध करी साहित्य प्रश्न थाए कि सन्देह थाए कि जानवर इच्छा थाए तेरे सार अच्छा आम सहित से विषय आम जाना तेणु मो तरफ सर मुझे जानवाई चाहिए सृजनशीलतार जहाँ भी परिभाषा आपन देले से बहुत उपयोगी वर्तमान समय रे प्रत्येक पाखे सेटा अछि बोली मु वर्तमान हृदयगम करि परुछि। किंतु मोर प्रश्नटी होछि जे वर्तमान युव समाज तथा अन्य जो गोष्ठी माने अछंती सेठु आमे गोटे दिन से देखिबा को पाउछु ई सृजनशीलता गोटे एभली दिगरे आगु को बढ़ी चलीछि जहाँ समाज को गोटे विपरीतमुखी दिग आड़ को टाणी नउछि। जेमिति किछि दिन पूर्व गोटे न्यूज आसिथिला जे एटीएम चोरी घटना केते लक्ष टंका से माने चोरी करछन। तबे जहाँ भी आज वक्तव्य मु जानिलु जे ये जो सृजनशीलतार मनोवृत्ति से मानक भितर जन्म नेछि ये हुए तो समाज को बहुत परिमाण रे हानि पहुंचुछि। सेही बोले आहुरी अनेक उदाहरण भी ए विषय दिया जाय पारे। ये होछि ना ठीक कथा पचार भलो प्रश्न पचार मु कहि दउछि कहिछि मु कहिला बेले सर्जनशीलता सहित व्यक्ति मानसिकता और सौंदर्य बोधर कथा मुझे जोड़ी थी। जिते बड़े विद्या आम विभिन्न प्रकार शिक्षा करूँ आम विद्यार भी विभिन्न स्तर रही आम विद्या कहले सबु विद्या शिक्षा दे थाए ताकू जदि आम सुभाव सुगम भाव व्यवहार कलु बा भल भाव परिचालना कलु से विद्याटी आम उपयुक्त सब्यस्त हुए आम से सुशिक्षा होता है। जदि ताकू आमे जदि खराब बाटर कौन शिक्षा को परिचालना कलु सेटा आम कुशिक्षा होता है। सेमती सर्जनशीलता सहित व्यक्तिर मानविकता मानसिकता और सौंदर्य बोधर दृष्टिभंगी जड़ित हवा जदि सेटा जोड़ी न हबो ताले सर्जनशीलता रे जड़ा खराब काम करे जो कथा तमे कहउछ से माने नेगेटिव आड़ को जाउछन्ती युव शक्ति जाउछन्ती। तेणु सेमानंकु प्रथमे पॉजिटिव थिंकिंग तांको भितर आनिबा को पड़िबो एवं सेही जो सर्जनशीलता जे नेगेटिव आड़ को जाउछन्ती
आमे देखिबा जे तांको भितर गोटे निराशा बोध थिबो जोउथिपाई से माने विपथगामी हेकी सर्जनशीलता को खराब काम रे लगौछथि। आमे जते बेले गोटे मो छोट उदाहरण ते देबी गोटे बाड़ीटे जदि गांधी हाथ में अच्छी से बाड़ीटा ठेंगाटा आम समस्त गोटे गांधी ठेंगा आम गोटे खुशी रे कहूँ जदि जिते बड़े अंध लोकर हाथ में थी से मार्ग देखा किंतु से बाड़ीटा जिते बड़े गोटे दुष्ट बदमाश लोक हाथ में पड़ सी केते जन को आहत बा निहत करें। तेणु ये हूँ व्यक्तिर जो सौंदर्य बोध बा गोटे पॉजिटिव एटीट्यूड बा गुणात्मक भावसत्ता सेटा ही बढ़ेले सर्जनशीलता व्यक्ति को पॉजिटिव आड़ को लेकिन जीव। थैंक यू सर, थैंक यू सर, बहुत बहुत धन्यवाद सर। आउ गोटे प्रश्न रही से हूँ साहित्य जो सृजनशीलता में आज जो विषय वस्तु से संबंध में वर्तमान जो साहित्य को आम देखु से साहित्य बहुत हुए मत जहाँ अनुभव हो सृजनशीलता अभाव रही दिन को दिन साहित्य प्रति भल पाइबा कमी जाऊँगी। खंडिया साहित्य बही किणवा गले मार्केट रे खोजा पड़ुची को बही मु नेबी जोटा मो पई दरकार। आज ये प्रश्न कौन पई आसी मन भीतर कौन आज ना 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 ए प्रश्न सुनो सुनो एटा तुम जो प्रश्नटी पचारल सेटा घटुची एथि पई साहित्यर क्वालिटी कमिची मु सेथरे विश्वास करू नाही। कारण साहित्यर मूल कथा होची से समय सहित चलिबो। एइने जदि पुराण समयर साहित्य एबे भी चलीची कहीं मु कहिबी जदि सेटा चली न थांता ताहले जाज्ञसेनी बही बहुत बिक्री ही न थांता। आमे पुराणटा को भिन्न दृष्टिभंगी रे निज विचार बोध रे ताकू प्रयोग करूछु साहित्य रे एवं पाठक भी ताकू आदर करूछंती। आमे सते बेले जो द्रौपदी कथा थिला सेही द्रौपदीर कथा आमे भिन्न भाव रे भिन्न दर्शन भिन्न मनस्तत्व नेकी ताकू उपस्थापन करूछु। अहल्या कथा हो पुतना कथा हो कृष्णଙ୍କ कथा हो एबे भी देख बाजार रे हजार हजार वर्ष बीती गले भी घटनार पुराण बही मानकर चाहिदा रहिछि। एइथि पई रहिछि जे सेगुड़िक काल काल को एक समयर कसटी पत्थर रे मापी हे कि जो एक भावात्मक दिग लोक भितर तैयारी करती गोटे आशावाद स्वर आणती गोटे जीवन को अति पाखरु देखिया पई गोटे प्रवणता से माने तैयारी करती जो से बहिर चाहिदा रही। एवं आजिर दिन रे से पुराण भितर बाहरी थिबा अनेक उपन्यास गल्प कविता सेगुड़िक मध्य जे कहउछंती एथि पई जे सेठी सांप्रतिक समयर मानसिकता को लेके से साहित्य गुडा तैयारी हेछि। आमे जदि सेही द्रौपदीर कथा कहिबा एबे लोके ताको पढ़िबे नहीं। तेणु साहित्य सब बेले समय उपयोगी कारण साहित्य भाषा एगुड़िक होउछंती परिवर्तनशील और गतिशील। जदि सेगुड़िक गोटे निर्दिष्ट बिंदु रे स्थिर हेइ जिवे एवं कहिबे जे एइटा होछि हमर श्रेष्ठ साहित्य या पर किछि नाही ताले आमे सेठी स्थिर हेइ जिबा। तापर आसी जो बही बिक्री कथा कहछ मु तो कहिबी बही पढुचंती पिला ठीक अछि अल्प पढुचंती पिला आजिकाली जो बही भी खोजिले से केवल पाठ्य पुस्तक को ही बुझुचंती। तांको भितरे जो सर्जन मनस्क मनर एते विलय घटुची एते आवश्यकता रही किंतु से तो खोजु नाहांती कारण से माने सस्ता आमे आम समय रे आमे साहित्य थिला गोटे भाव विकास माध्यम गोटे मनोरंजन माध्यम आमे बही भितर समय बिताउथु किंतु आजिर दिन पई एंटरटेनमेंट पई पिलांका पत्र बहुत आनुषंगिक जिंस गुड़िक रही बातुचंती। एवं आमे गोटे पाठ पढ़िला बेले मोर मने पड़ुची 27-28 वर्ष बेले आमे बाणी विहार रे पढ़िला बेले हमर टोटल वर्षर सिलेबस थिला गोटे पेज रे लेखा होतिला स्वाधीनता परवर्ती कविता से पेपर शेष सीटी। आजिकाली जदि पिलांको सेही भलिया सिलेबस दिया जीवो से निया लगे देबे आमे काहे कि एते पढिबु। तेनु आजिर सिलेबस होची एते सीमित एते माइक्रोस्कोपिक ही जाईची एटी स्वाधीनता परवर्ती कविता कहले से तीनटा कविर ना तीन खंड बहिर ना मात्र अछि पिला ताकू ही पढुचंती। आमे जोठी 50 खंड बही पढी जाउथिलो पिला दरकार पड़ले सेटा फास्ट फूड भलिया सब गाइड बही मिलुची ताकू पढी जाउचंती। आमे जेआरएफ देला बेले समग्र ओडिसा रे खंडी ओडिसा कोन भारत वर्ष कोठी जेआरएफ नेट पई कि कोन बही थिला बोली आमे जानु भी नै बही भी छपा भी ही नथिला।
आमे किंतु विभिन्न वर्षर प्रश्न देखि तो प्रिपेयर करथला हम भीतर सेही शक्तिटा को तयारी करथिल आजिर दिन रे पिला 5 खंड 3 खंड गाइड बही पढ़ी कि सेटा को दबा को जाउछंती एवं जो पैटर्न तांकर कारण सिलेबस अछि से पैटर्न सिलेबस घोषि कि जाउछंती पिला सक्सेस होउछंती जदि पिला को आजिर दिन रे जदि लॉन्ग क्वेश्चन लिखिबा को कहा जाए जे तमे 3 पेज रे लिखि कि आनो कि 15 मिनिट छिड़ा है कि कुह ताले से पिला अटकी जेबे सेठी तेणु ये होची से दिन रो आ आज दिन भीतर बहुत फरक तेणु जो पिला माने जेमती आज जेमिति बहुत पिला अछंती तमे आज जो संगठन तयारी करिछ खूब कम पिला आसी संगठन सहित जोड़ी हिचंती तार कारण होची जहा भीतर गोटे एई भली पॉजिटिव प्रवणता जहा भीतर अछि से ही आसी जोड़ी हिची एवं से ही तम सहित समभागी होची सहभागी होची एवं तार भावना विचार टुको से बढ़ौची ठीक है थैंक यू सर प्रणाम सरला तो ठीक अच्छी समस्ते जो माने अंशग्रहण करथिले शुणुथिले मते एत समय धरी जणाउची समस्त को नमस्कार हेलो मनोरंजन बाबू हाँ भाई सॉरी बताइए सर गोटे कटि गेले हाँ ठीक अच्छे एंड कर दो असले हाँ हाँ ठीक है थैंक यू